ສະລາມອາເລກົມ ບ້ານຂ້ອຍກໍຝົນຕົກຄ່ະ ບາເຣນຝົນຕົກຄືກັນຈ້າ ບໍ່ຕົກແຕ່ເມືອງໄທຈ້າ ພຸ້ນນະ ຟ້າຄຶ້ມ ນັ້ນເບິດມື້ ບໍ່ເຫັນຮອດແດດ 3 ມື້ລະຈ້າ ດີແຕ່ມີລົມ ຖ້າຝົນຕົກ ພໍດີຝົນຕົກລົງມາໃຫ້ອັນຊາຍມັນປຽກຈ້າ ຄັນມີລົມ ຖ້າຝົນບໍ່ຕົກ ມຶງເອີຍ ຂີ້ຝຸ່ນ ພາຍຸຝຸ່ນຕີຕະຫຼົບອົບອວນຈ້າເອີຍ ເມືອງທະເລຊາຍ ອັນນີ້ພັດຝົນພັດຕົກລົງມາ ແລ້ວກໍມີລົມ ມັນກໍເລີຍບໍ່ມີພາຍຸຊາຍ ຊາຍເລັກໆຫັ້ນ ມັນບໍ່ຕີຂຶ້ນອາກາດຫັ້ນນະຈ້າ ມັນກໍມາລ້າງຖະໜົນ ລ້າງຕຶກ ລ້າງເຮືອນ ລ້າງຕົ້ນໄມ້ ຂາວສະອາດງາມເບິດລະບາດນີ້ ກ້ຽງລະບາດນີ້ ຝົນຕົກເມືອງໄທ ບ້ານຂ້ອຍກໍຝົນຕົກ ຂ້ອຍເລີຍວ່າ ເອົ້າ ໂລກອັນນີ້ຊະມາຄືກັນແທ້ວະ ທາງພຸ້ນຝົນກໍຕົກ ທາງຂ້ອຍກໍຝົນຕົກ ມື້ນີ້ໄປຍ່າງອອກກຳລັງກາຍຈ້າ ເພາະວ່າຝົນຕົກອາກາດມັນຊິສົດຊື່ນເນາະຈ້າ ມື້ອື່ນຕື່ນແຕ່ເຊົ້າກໍຊິໄປເມືອງຊະອຸຈ້າ ຍ່າງອອກກຳລັງກາຍໃຫ້ຮ່າງກາຍເມື່ອຍ ຕື່ນຂຶ້ນມາກໍໄປຊິຄະ ທູຊາອຸດີຄ່ະ ຕອນນີ້ກໍເລີ່ມສະຕາດອອກຈາກບາເຣນແລ້ວຈ້າ ເດີນທາງໄປຊາອຸດີ ດ້ວຍສະພານຍາວ 25 ກິໂລຈ້າ ຄິງຊາອຸດີທຳໃຫ້ນະຈ້າ ຈາກຊາອຸດີມາເຖິງບາເຣນ 25 ກິໂລ ເປັນສະພານ ດັນທະເລເມືອງບາເຣນມັນບໍ່ຄ່ອຍເລິກເທົ່າໃດຫັ້ນນະຈ້າ ເພິ່ນເລີຍສ້າງສະພານຂຶ້ນມາ ໃຫ້ໄປມາຫາກັນໄດ້ ຄ້າຍໆກັບສະພານສາລະສິນ ພູເກັດຫັ້ນນະຈ້າ ອັນນີ້ກໍມີເກາະຢູ່ລະຫວ່າງຂອງເມືອງບາເຣນຈ້າ ອັນນີ້ເກາະ ອັນນີ້ຝັ່ງຊ້າຍມືນີ້ສົງໄສຊິປູກຜັກ ເບິ່ງຫຼຽວໄປເຫັນເປັນໂດມຈ້າ ບາດນີ້ຝັ່ງຂວາມືນີ້ສົງໄສຈະເປັນຂອງກະສັດ ເພາະວ່າທາງເຂົ້າມັນມີແນວກັ້ນ ບາດນີ້ຂ້ອຍກໍອອກຈາກເກາະອັນນີ້ຈ້າ ກໍໄປຕໍ່ຈ້າ ຂີ່ລົດສອງຝັ່ງທາງກໍເປັນທະເລຈ້າ ເມືອງອາຣັບໄປຊາອຸດີນຳກັນມື້ນີ້ ລົດບໍ່ຫຼາຍປານໃດຈ້າ ເພາະວ່າມັນເປັນເດືອນລະມະດອນຈ້າ ເປັນເດືອນຖືສິນອົດຂອງສາສະໜາມຸດສະລິມກັນຈ້າ ປົກກະຕິນີ້ ໂອ້ຍ ລົດຫຼາຍຈ້າ ເປັນວິກເອັນ ວັນສຸກວັນເສົາຂອງພວກອັນປະເທດອາຣັບ ວັນຢຸດຂອງເຂົາເຈົ້າຊິເປັນວັນສຸກກັບວັນເສົາ ຂ້ອຍກໍເດີນທາງໄປວັນເສົາເນາະຈ້າ ແຕ່ວ່າມັນເປັນເດືອນມຸດສະລິມ ລົດກໍບໍ່ຫຼາຍປານໃດຈ້າ ຕອນນີ້ກໍເຂົ້າມາເຖິງເກາະກາງ ລະຫວ່າງກາງເຄິ່ງທາງແລ້ວຈ້າ ເຄິ່ງທາງບາເຣນກັບເຄິ່ງທາງຊາອຸດີຈ້າ ຕົງນີ້ກໍມາເຖິງຕົງທີ່ຈະສະແຕັມເຂົ້າຊາອຸດີຈ້າ ຜ່ານມາໄດ້ 12 ກິໂລແລ້ວຈ້າ ພັກລົດກໍໄດ້ຈ້າ ເປັນໃຜອັນຕື່ນເຕັ້ນ ຫຼື ອັນເມື່ອຍປວດຍ່ຽວກະພັກເບກຕົງນີ້ກໍໄດ້ຈ້າ ຝັ່ງຊ້າຍມືນັ້ນກໍເປັນຂາອອກຈາກຊາອຸດີໄປບາເຣນຈ້າ ອັນນີ້ກໍມາຝັ່ງ ມີສອງດ່ານຈ້າ ລົດຫຼາຍເຂົາເຈົ້າກໍໃຫ້ໄປໃສ່ຝັ່ງນັ້ນ ອັນນີ້ກໍມາຝັ່ງຊາອຸຄ່ະ ຈະເຂົ້າຊາອຸຈ້າຕອນນີ້ ເສັດແລ້ວຝັ່ງຊາອຸເພິ່ນກໍບໍ່ໃຫ້ຖ່າຍເດີຈ້າ ຂ້ອຍກໍຖ່າຍພໍໃຫ້ຜູ້ຊົມໄດ້ດູນຳກັນ ມັນເປັນລັກສະນະປະມານຈັ່ງໃດ ບາດນີ້ເຮົາກໍຂີ່ລົດເຂົ້າໄປຕາມຊ່ອງ ຊ່ອງໃດທີ່ເປີດໄຟຂຽວ ແປວ່າຊ່ອງນັ້ນທຳງານ ອັນນີ້ເຮົາກໍມາສະແຕັມພາສະປອດຈ້າ ສະແຕັມພາສະປອດເສັດແລ້ວກໍເຂົາກໍບອກໃຫ້ເຮົາມາຜ່ານຖ່າຍຮູບ ອັນສະແກນລາຍນິ້ວມືຊະກ່ອນຈ້າ ໄປກັບຄູ່ໃຈຂອງລາວຈ້າ ກໍໄດ້ເຮັດອິນຊູເຣນນຳເດີຈ້າ ອິນຊູເຣນລົດຈ້າ ເຂົາຈອດ ເຂົາເຈົ້າກໍເປີດເຊັກລົດເຮົານຳວ່າ ລົດເຮົາມັນມີຂອງຜິດກົດໝາຍບໍ່ ບາດນີ້ກໍຜ່ານດ່ານທຸກຈຸດແລ້ວກໍພັກລົດຈ້າ ຈຸດພັກລົດ ເຮົາຊິເຂົ້າໄປແວະກິນເຂົ້າ ຫິວເຂົ້າ ຫຼືວ່າເຂົ້າຫ້ອງນ້ຳ ຊ່ວຍໜ້າຊ່ວຍຕາ ບາດນີ້ຈຸດນີ້ເພິ່ນຊິພັກລົດ ຜູ້ໃດເດີນທາງໄກເນາະຈ້າ ຈຸດນີ້ຈະພັກລົດເຂົ້າຫ້ອງນ້ຳ ມີຫ້ອງນ້ຳໃຫ້ສະອາດຮຽບຮ້ອຍ ມີມັດສະຢິດຈ້າຈຸດນີ້ ບາດນີ້ກະແມ່ນໃຜຊິກັບບ້ານຄູເວດກະ 4 ຊົ່ວໂມງ ໃຜຈະກັບອູມານກະພັກລົດຈຸດນີ້ ມັນຊິຍິງຍາວເລີຍເດ້ຈ້າບາດນີ້ ຫຼືຈະໄປກາຕາ ໄປດູໄບກະພັກລົດກັນຊະກ່ອນ ຜູ້ໃດອັນຊິຍິງຍາວຫັ້ນນະຈ້າ ບາດນີ້ຂ້ອຍກໍຈະໄປອັນຮາຊາ ອັນຮາຊານີ້ກະໃຊ້ເວລາປະມານຊົ່ວໂມງເຄິ່ງ 120 ກິໂລປະມານ. ຂ້ອຍກໍພັກລົດເຂົ້າຫ້ອງນ້ຳຫ້ອງໃນ ຕື່ນເຕັ້ນຈາກຜ່ານດ່ານ ຕມ ເນາະຈ້ະ. ເຮົາມາຖືກກົດໝາຍຫຼືບໍ່ຖືກ ມັນກໍຕື່ນເຕັ້ນຈ້ະ ຄັນມາຫາດ່ານ ຈັກມັນເປັນຫຍັງຕົວະ. ນີ້ເດ້ຈ້ະດ່ານ ນີ້ ຕມ ຊາອຸດີເດີຈ້ະ. ນີ້ຜ່ານເຂົ້າມາໃນຊາອຸດີຫັ້ນນະຈ້ະ. ໝ່ອງທ່ອງທ່ຽວທີ່ອັນອາຊາທີ່ຈະໄປນີ້ ມັນຈະມີໝ່ອງທ່ອງທ່ຽວຈ້ະ. ກໍເລີຍໄປພັກຢູ່ອັນອາຊາ ຫ່າງຈາກຈຸດນີ້ໄປກະ 120 ກິໂລ ຂັບລົດປະມານຊົ່ວໂມງເຄິ່ງຈ້ະ. ຖ້າຜູ້ຂັບລົດປົກກະຕິ 80 100 ຂ້ອຍຂັບລົດ 70 80 ກະພຸ້ນແຫຼະ. ໃຊ້ເວລາກະປະມານລາວໆພຸ້ນແຫຼະຈ້ະ 2 ຊົ່ວໂມງ 3 ຊົ່ວໂມງພຸ້ນແຫຼະຈ້ະ. ມັນຊິມີປ້ຳນ້ຳມັນຢູ່ສອງຈຸດເດີຈ້ະ. ອອກຈາກນີ້ໄປນີ້ ເຂົ້າດິນແດນຊາອຸດີນີ້ ເຂົາຮຽກວ່າໂຄບຣາ. ໂຄບຣານີ້ຈະເປັນເມືອງຄ້າຍໆເມືອງໜ້າດ່ານຈ້ະ. ຄືກັນກັບບາເຣນ ຊິຄືເຮດນີ້ແຫຼະຈ້ະ. ກຳລັງມີອາພາດເມັນ ມີຄອນໂດ ມີອັນນັ້ນຂຶ້ນຈ້ະ ໂຮງແຮມຂຶ້ນ. ເຂົ້າໄປເຫັນເມືອງບາ ນ້ຳມັນ ກໍມີສັນຍະລັກນ້ຳມັນພຸ້ນນະຈ້ະ ເຂົາເຈົ້າເຮັດໄວ້. ເຂົ້າສູ່ແດນຊາອຸດີແລ້ວ ໄປຈ້າ ສະພານສູງໆ ອັນນີ້ເຂົາເຈົ້າເຮັດເພື່ອເຮືອໃຫຍ່ຂ້າມເດີຈ້ະ ເຮືອໃຫຍ່ຜ່ານ. ແມ່ນໃຜ ຖ້າເຮືອລຳໃຫຍ່ກໍມາຜ່ານຈຸດນີ້, ຖ້າເຮືອລຳບໍ່ໃຫຍ່ປານໃດ ກະທາງໂຊນບາເຣນກໍມີຈ້ະ ມີອັນຂ້າມ. Welcome to Saudi Arabia ຄ່ະ. ຂ້ອຍມາຢູ່ບາເຣນ 20 ປີ ຫາກະໄດ້ມາຊາອຸດີຈ້ະ. ເປັນຫຍັງເບາະ ມັນເຂົ້າຍາກຈ້າ ແຕ່ກີ້ເພິ່ນປິດເນາະ ບັດນີ້ຫາກະມາເປີດປີນີ້ຈ້ະ ໄດ້ປີໜຶ່ງແລ້ວ ເປີດໃຫ້ຄົນໄທເຂົ້າໄດ້ຈ້ະ. ແຕ່ກີ້ມັນເຂົ້າຍາກ ບໍ່ໃຫ້ຄົນໄທເຂົ້າຈ້ະ ກໍເລີຍບໍ່ໄດ້ມາ. ປານວ່າລໍຄອຍມາ 20 ປີພຸ້ນລະຈ້ະ ຄວາມຮູ້ສຶກ ຈັ່ງມາຊາອຸດີໄດ້ ແມ່ນຢູ່ບໍ່? Welcome to Saudi Arabia ຄ່ະ ໄປຕໍ່ເລີຍນະຄະ ໄມ່ລໍແລ້ວ. ຂ້ອຍຈະໄປອັນຮາຊາ ຈະໄປດູເມົາເທັນສວຍໆ ວ່າຈະມາທ່ຽວຊາອຸດີສັກ 10 ວັນຈ້ະ. ມີປ້ຳນ້ຳມັນຢູ່ສອງຈຸດເດີຈ້ະ ທີ່ຈະເຖິງອັນຮາຊາ. ຖ້າເມື່ອຍກໍມາຂຶ້ນມາແວະເຕີມນ້ຳມັນເບຣກໄດ້ຈ້ະ. ຝາກກົດໄລ ກົດແຊ ກົດຕິດຕາມດ້ວຍນະຈ້າ. ລໍຄລິບຕໍ່ໄປນະຈ້າ. ຄລິບໄປອັນຮາຊາຈ້າ. ລໍຊົມທະເລຊາຍຈ້າ.